ཏེ་ནེ་དེ་རིང་ཡང་རྫོང་ངི་ཀོང་རེ་སི་ཕྱོགས་ནེ་ཏེ་ནེ་ང་ན་ངའི་ཁྲོད་པ་ཏེ་ནེ་ཨ་ཅོ་རྣམ་རྒྱལ་ལེ་ཏེ་ནེ་རང་སྐྱོང་ཚོགས་པའི་ནང་མི་མཐུན་པའི་སྡེ་དབུས་ང་ཞའི་དབུས་སྐྱོང་ན་མཉམ་པོ་ཏེ་ནེ་ལས་གཡོག་མེར་སྤྱི་འཐུས། མི་མང་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཡང་རྫོང་ངི་ཀོང་རེ་སི་ཕྱོགས་ནེ་ཏེ་ནེ་ང་ན་ངའི་ཁྲོད་པ་ཏེ་ནེ་ཨ་ཅོ་རྣམ་རྒྱལ་ལེ་ཏེ་ནེ་རང་སྐྱོང་ཚོགས་པའི་ནང་མི་མཐུན་པའི་སྡེ་དབུས་ང་ཞའི་དབུས་སྐྱོང་ན་མཉམ་པོ་ཏེ་ནེ་ལས་གཡོག་མེར་སྤྱི་འཐུས། ནོ་ནོ་སྨན་བླ་ལེ་ང་ཞའི་ཡུ་ཊི་ད་ནི་ཏེ་ནེ་ཁྱོག་ཐོང་གུན་ནི་དབུས་སྐྱོང་ཡང་མཉམ་པོ་ཏེ་ནེ་ས་སྤོལ་ས་ན་སི་སྤྱི་འཐུས། ནོ་ནོ་ཚེ་དཔག་ཏེ་ནེ་ལས་གོང་མའི་སྤྱི་འཐུས། ཡང་ཏེ་ན་ཙོགས་ལ་ནོ་ནོ་དོན་གྲུབ་ལེ་ང་ཞའི་ཀྲང་ཙེ་བློག་ཀོང་རེས་ཀ་མི་ཊི་ཨེག་ཛི་ཀིའུ་ཊིབ་མེམ་བར་བཞུགས་སྟེ་ལེ། ཏེ་ནེ་ང་ཞ་ཚང་མའི་ཕྱོགས་ནེ་ཚང་མ་ཚང་མ་ན་ཉེ་ཞ་ཡི་ཀ་སྐྱོད་ཅེས་ལ་ཐུགས་རྗེ་ཆེ། ད་མི་མང་ལྷན་རྒྱས་ཚང་མ་ཐུགས་རྒྱུས་ཟིན་ནོག། བུད་ཁན་ནི་ཞག་ཁ་ཅིག་ན་ཕར་ལ་ཡོང་ཅེས་ཅན་ནི་ཞག་མང་པོ་ཞིག་གི་ནང་ད་ཡོང་ཅེས་ཅན་ནི་དུས་ན་མ་ན་མ་ང་ལ་དྭགས་ན་ཧི་ལིང་བིང་ཡིན་ཆ་ཆ་སེ་སྐབས་མང་པོ་འདུག་ཧ་ལེ། ཟེར་རེ་ལེ་ཤེས་ཅོ་ནི་ཞལ་ཏ་མ་མང་པོ་སལ་འདུག། བདེན་པ་ཏེ་ཡོད་ནོག་ཀི་ཨི་ལེག་ཤན་པོ་མདུན་ན་ཡོང་ཨིན་ཡོང་ཨིན་ཧ་ལང་ཧི་ལིང་ཅིག་ཅོས་ཏེ་ན་སྲིད་པོ་ཕིང་ཆ་སེ་སོན་འགྲུལ་ཞིག་ཙོགས་ཤིག་མཐོང་འདུག། ག་ཟུག་སྔན་མ་གུན་ནང་བསམ་པའི་ནང་མི་ཡོང་ཅ་ལྡད་པའི་ནང་མི་ཡོང་ཅ་སི་ཞལ་ཏ་རིག་ཕིང་ཅ་སྡོམ་པ་མེད་ཁན་རིག་ཕིངས་ཏེ་མི་མང་ལ་ཐེ་ཚོམ་སྐྱེ་བཅུག་སྤིན། ཏེ་ཙོགས་རིག་ཚོར་ར་རག། ཨིན་ནང་ཏེ་བར་བི་ནང་ང་ཞེ་ཏེ་བརྩོན་འགྲུས་ཅོས་ཀི་མ་སྤེ་ར་ཆུང་ངུན་དེ་ཨིན་འགྲོ་མ་ག་དེ་ཁྱད་པོ་མ་ཆེན་མོ་ཡོད་འགྲོ། ཏེ་ཙོགས་དོན་རྩ་རིག་དང་དེ་རིང་ལ་དྭགས་སི་ན་ཆེན་འདུག། ཅིག་ཅིག་ད་ཉེ་ཞ་གཟིགས་སེ་ཨིན་འགྲོ་ཀི་དང་བུད་ཁན་ནི་ཞག་ཁ་ཅིག་ཨིན་ན་ང་ཏང་ཚང་མའི་མདུན་ན་ཡོངས་ཏེ་ནོག་ཀི་ལ་དྭགས་སི་སྨན་ཁང་པོ་ཚང་མའོ། ཏེ་ནེ་ཆོས་ལུགས་ཅིག་ཅིག་གི་དགོན་པ་ཙོགས་ཤིག་ཨིན་མི་ཆོས་ཁང་གི་མིང་ཅིག་ག་མན་དིར་ཟེར་ཁན་ཅིག་བཏགས་ཁན་ཅིག་གི་སྐོར་ལ་ཚང་མས་དང་དེ་རིང་སྤྱི་ཚོགས་དྲ་རྒྱའི་ནང་ཞལ་ཏ་སལ་ལེན་ཡོད་དེ་ནོག། ཏེ་སྐོར་ལ་ཏེ་ནེ་ང་ཞེ་ཨ་ཅོ་རྣམ་རྒྱལ་ན་སྨན་བླ་ལེ་སྟིང་ན་ཞུ་ཅེན། ངས་ཡང་མ་དོན་རྩ་མ་ཆུང་ངུན་ཅིག་མ་ཁྱད་མ་ཆེན་མེད། ཀའོ་ལ་ཨི་ཡུ་ཊི་ཐོབ་སེ་སྟིང་ན་མ་སྣང་ཆུང་ཅོས་སྣང་མེད་ཅོས་ཏེ་སྐོར་བོ་ཏེ་ནེ་མི་མང་ལྷན་རྒྱས་སི་མདུན་ན་བོར་ཨིན་སམ། མི་མང་ལྷན་རྒྱས་ལ་དྭགས་སི་ནང་ཅི་སྐྱིད་པེག་ཅོ་འགྲོ། རྩ་བའི་བླ་མེག་ཕེབས་ས་འགྲོ། ཡ་སྒོ་འབྱེད་རྟེན་འབྲེལ་ཅིག་མཛད་ད་འགྲོ། ཏེ་ནེ་ང་ཏི་ལ་དྭགས་སི་ནང་ལྷ་རྔ་ཟེར་རི་ཡང་སི་མཆོད་པེག་ཕུལ་ཅེས་ཤིག་མ་ཁྲིམས་མ་སྲོལ་ལུགས་སྲོལ་མ་བཟང་པེག་སྔན་མ་ན་ཕར་ལ་ཡོད་དེ་ནོག། ཨོར་དེ་རིང་ཡང་ཏེ་བོ་འགྲུལ་ལེན་ཡོད་དེ་ནོག། གོ་མ་ང་ཏང་ཇམ་མུ་ཁ་ཆུ་ལི་ཡོག་ག་ཡོད་ཙ་ནང་ང་ཏང་ 15 ཨ་ག་ཟེར་ར་ཙོགས་ 26 ཇན་ཝ་རི་ཟེར་ར་ཙོགས་ཏེ་བོ་མན་པ། ཏེ་ནེ་གཞུང་གོ་མེན་ནི་ཙམ་ཞིག་ང་ཏང་ཨི་ཙོགས་ཟེར་གི་དུས་བཟང་རིག་རྩི་ཡ་ན་ལྷ་རྔ་མ་ན་ས་ལ་པིན་ཆད་མེད་ལ། ཨིན་ནང་སོ་དེ་མེད་དི་སྤེ་ར་ཏེ་བོ་འདུག། ང་ཏང་ཚང་མས་ཐུགས་སྣང་མཛད་དེ་ཡོད་ན། ཡུ་ཊི་ཐོབ་སེ་སྟིང་ན་ང་ཏང་ 15 ཨ་ག 26 ཇན་ཝ་རི་མང་པོ་རྩིས། ཏེ་ནང་ན་ང་ཏི་ལྷ་རྔ་བོ་ཕིངས་སེ་མི་རུག་ལེ། ཀའོ་ང་ཏི་ཤེས་རིག་གི་ཡ་ཡང་རོལ་མོ་བ་དོ་སྣང་བོར་ཁན་གུན་ཡ་མན་པ་ལ་དྭགས་སི་ཤེས་རིག་སི་མ་ན་ཅད་མི་ཡན་ཅེས་སི་མ་ན་ང་ཏི་ཁག་ཆེན་མོ་ཅིག་ཅིག་ཨིན་པིན་ལེ། ཡང་སི་མཆོད་པ་ཕུལ་ཅེས་ལེ། སྐྱོད་པ་སང་ཏེ་བོའང་ཧ་གོ་ཅེ་ན་ཨི་ལྷ་རྔ་བོ་གན་ཊ་གཉིས་གསུམ་ཅིག་ནེན་ནད་པིན་ན་དུས་མེད་ཀྱག། ཡུལ་བཞག་སྟེ་དུས་མང་པོ་ནེན་འདུག་ཟེར་ཏེ་ཏེ་བོའང་ཧ་གོ་ཅེ་རག་པ། དེ་རིང་ལྷ་རྔ་360ཚང་བཅུག་སེ་བཏང་ན་ང་ཏི་རོལ་མོ་པ་མཁས་པ་འོ་ནི་མི་ནཊ་ 10འ་སང་མང་པོ་ཆ་མེད་པིན། སྐྱོད་པ་སང་དེ་རིང་ལྷ་རྔ་བོ་ 15 ཨ་ག་ན་ 26 ཇན་ཝ་རི་ཡང་མ་བཏང་། ཏེ་ཀ་ན་ཨེཌ་མི་ནིས་ཊྲེ་ཤན་ནི་ཤོ་ཁ་ནི་ཙམ་ཅིག་ཚིར་ཁེག་ཅོ་ཏེ་ན་མ་བཏང་ང་ཅིག། ཐོ་རེ་ང་ཏི་ལ་དྭགས་སི་ནང་ང་ལྷ་རྔ་བོ་སྣང་ཆུང་མཛད་དེ་སྟོང་སེང་སྟོང་སེང་ཆ་ཆ་སེ་སྐབས་མང་པེག་འདུག། ཏེ་ནེ་ང་ཞེ་དེ་རིང་ཏེ་བོའང་སམ་མ་རག་གི། དེ་རིང་ལ་དྭགས་སི་ནང་མང་ཆེ་དཔོན་པོ་ལ་དྭགས་པ་མན་ཁན་རྒྱ་གར་ན་སྐྱོད་ཁན་ཡོད་པ་སང་ཁོང་ང་ལྷ་རྔའི་སྐོར་བོ་ང་ཏི་དབུས་སྐྱོང་གུན་ནི་འཕྲོད་མ་བཅུག་གང་ཨིན་སྲིད་ཅ་ཨིན་ནོག། ཏེ་བོ་སྐྱོད་པ་སང་དེ་རིང་ངི་པྲེས་ཀོན་ཕ་རེནས་བརྒྱུད་དེ་ང་ཞེ་ཏེ་བོ་ཞུ་བ་ཕུལ་ལེན། ལ་དྭགས་སི་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤི་ར་སྐུ་མདུན་ན་ཏེ་བོ་ཞུ་བ་ཕུལ་ཅེན། ཐུགས་རྗེ་མཛད་དེ་ང་ཞེ་ཞུ་བ་སང་ཏེ་ཐོ་རེ་ནང་ལ་ང་ཏི་ཨི་ཀ་ 26 ཇན་ཝ་རི་རྩི་མཛད་ཅ་ནོག། ཏེ་ཞག་ག་ཨི་ལྷ་རྔ་བོ་ཀ་ན་མེད་དེ་ན་བཅུག་ག་མཛད་ཟེར་ཏེ་ང་ཞེ་ཞུ་བ་ཨིན། ཏེ་ནེ་ཨི་སྟིང་ན་ཏེ་ནེ་ཨ་ཅོ་རྣམ་རྒྱལ་ལ་ཞུ་ཨིན། ཏེ་ནེ་མདོར་བསྡུས་ཤིག་ན་ཉེ་རི་ཐུགས་བསམ་པོ་ཨི་ཀ་མངོན་བཅུག་ག་མཛད། ཐུགས་རྗེ་ཆེ། ངའི་པར་ཊི་པྲེ་སི་ཌེནཊ་ཀ་རིག་འཛིན་ལེ། ཏེ་ནེ་མི་ཌི་ཡ་པ་ལང་མང་རྒྱ་ཟ་ཇུ་ཞིན་ཅིག་དང་ཏེ་ནེ་དག་ས་ཁོང་རེ་གྲོས་ས་ལ་རག་པིན། ཨིན་ན་ཟུག་ག་མ་སོ་དེ་མེད་ཚོར་ར་རག་ཧ་ལེ། ད་ང་ལ་ལོག་ག་ཉེ་ཐུབ་ཅིག་རང་ཏེ་ནེ་ཞག་ཁ་ཅིག་ང་ལ་ལོག་ག་ཏེ་ནེ་ངའི་ཀོང་རེས་སི་སྤྱི་འཐུས་ལྷན་རྒྱས་དང་ཏེ་ནེ་ངའི་པར་ཊི་པྲེ་སི་ཌེནཊ་དབུ་བཞག་སེ་ང་ཡ་ཏེ་ནེ་ཨ་ཀ་མི་མང་བཟང་པོ་ཞལ་ཏ་ས་ལ་ལ་ཡ་ཊུར་ཅིག་ཆུང་ཅིག་ང་ཡ་མཛད་པིན་ཇུ། ཏེ་ནེ་ཏེ་ཊུར་མཛད་དེ་སྐྱིད་ལ་མ་ཧེ་རན་ཙོང་ཏེ་ནེ་ཏང་ཙེ་ཟེར་ར་ཙོགས་དུར་བུག་ཟེར་ར་ཙོགས་ལ་ལོག་ཡང་སྒམ་ཡུལ་གུན་ན་མན་པ་སྟན་སྟན་ཁྱོངས་པ་སང་ཏེ་ནེ་ལེ་རྒྱལ་སེ་ཐ་ཏོ་ཐ་མ་ཤམ་ཕྱོགས་སི་ནང་ནུབ་ར་ཙོགས་སི་ནང་ ཀ་ཚང་མ་ཏེ་ནེ་དག་ས་ང་ཏང་པ་རའི་མ་རི་ཧེལཐ་སེན་ཊར་ཟེར་ཏེ་ང་ཏང་ཁམས་བདེ་ཐོག་ག་ཏེ་ང་ཏང་སྒམ་ཡུལ་ཆུང་ཆུང་གུན་ནི་ནང་ང་ཏང་སྒམ་ཡུལ་གུན་ནི་ནང་ང་ཏང་པ་རའི་མ་རི་ཧེལཐ་སེན་ཊར་ཟེར་ཏེ་ང་ཏང་ཧོས་པི་ཊལ་ཆུང་ཆུང་ང་ཏང་བཞེངས་ས་ཐུབ་ཀྱག་ཧ་ལེ། སོ་མ་ཚང་ཏེ་ཀ་བ་ས་ད་ང་ཏང་བོར་ཌ་ཅིག་ཡོད་དོ་ནོག། ཧོས་པི་ཊལ་ལི་པ་རའི་མ་རི་ཧེལཐ་སེན་ཊར་བོར་ཌ་ཡོད་ཀྱག། ཏེ་བོར་ཌ་ཡི་མིང་པོ་ཨ་ཡུཤ་མཱན་ཨ་རོ་གྱ་མན་དིར་ཟེར་ཏེ་ཁོང་ནི་དག་ས་ཨ་ཅཱ་ནག་ཡུ་ང་ཏང་ཅེན་ཇ་ཅོ་ཟ་མ་ཚ་ནེ་ཚན་ཀ་ཁེ་ཏོག་ནེ་ཀ་ལེབས་ཏེ་ལེ། མི་ནིས་ཊྲི་ཨོཕ་ཧེལཐ་ནེ་ཀ་ལེབས་ཏེ་NHM ནེ་ཀ་ལེབས་ཏེ་ཏེའོ་གྱུར་ཅ་ཅོ་གོས་ཨིན། 31st December སང་སྔན་ལ། 2023་མི་31 December སང་སྔན་ལ་བོར་ཌ་ཚང་མ་ཀ་ཟུག་གང་ཅེན་ཇ་ཅོ་གོས་ཨིན་ཟེར་ཏེ་ཏེ་ཐོག་པའི་ཀ་མ་ནེ་ཨི་ཌི་ཛའིན་པོ་ཡོང་གོས་ཨི་ཡོང་གོས་ཕ་ཏེ་གོས་མ་ཏེ་གོས་ཟེར་ཏེ་ཏེ་ཚང་མ་དུག་པིན། ཏེའོ་ངས་ཞུ་བ་པུ་ལིས་མ་ལ་ལ་ཞུ་ཅེས་པི་ཡ་སྤེ་ར་ཏེའོ་ནོག། ང་ཏང་སྨན་ཁང་ཅིག་ག་དགོན་པའི་མིང་ཅིག་ཡོང་སྲིད་ཅེས་ཨིན་ནོག་ཅུ། དེ་རིང་ངས་སྤེ་ཏེའོ་ངས་ཞུན་ཚ་མ་རག། ཨ་ཡུཤ་མཱན་ཨ་རོ་གྱ་དགོན་པ་ཞུ་ན། ཨ་ཡུཤ་མཱན་ཨ་རོ་གྱ་མས་ཇིད་ཞུ་ན་ཡ་ཨ་ཡུཤ་མཱན་ཨ་རོ་གྱ་ཅརཆ་ཞུ་ན། ཉན་ཅེས་ཟེར་ནོག་ག། ཀི་ཅོ་གོ་ཤོ་ན་ཀི་མ་ནེ་ཅོ་ཆོག་ག་མ་ནོག། ཐག་ཆོད་དེ་ང་ཏང་ཅོ་ཆོག་མ་ནོག་ཅུ། ཡུ་ང་ཏང་ཆོས་ཁང་ཅིག་མ་ནོག། མན་དིར་པོ་ཏེ་ནེ་ཚང་མ་མཁྱེན་མཁན་པ་ནོག། ཡུ་ང་ཏང་ཧིན་དུའི་ཆོས་ལུགས་ཀ་བརྟེན་མཁན་གུན་ནི་ཆོས་ཅོ་སའི་ན་ས་ནོག། ཆོས་ཁང་པོ་ནོག་ཧ་ལེ། སོང་པ་སང་ཏེའོ་མན་དིར་ཏེའོ་ལ་ཞུ་བ་ནོག་ཅུ། དགོན་པའང་ཡོང་སྲིད་ཅེས་མ་ནོག། བོར་ཅང་མ་ནོག། བོར་རང་གོས་ས་མ་ནོག། ང་ཏང་ཁ་ཏང་ང་ཧོས་པི་ཊལ་ཟེར་ཏེ་ཡ་ཌིས་པེན་སི་རི་ཟེར་ཏེ་ཨ་ཡུཤ་མཱན་ཨ་རོ་གྱ་ང་ཏང་ཧེལཐ་སེན་ཊར་ཟེར་ཏེ་ང་ཏང་བོར་ན་ང་ཏང་ཡོད་དོ་ནོག། ཏེ་ཚང་མ་ཆུན་ལ་བོར་རེ་རེ་སྟོང་གསུམ་གསུམ་བཏང་སྟེ་ཨི་པེ་ནེ་ཚང་མ་འཕྲོ་བརླག་ག་ཆ་ཅོ་དུག། དང་ང་སོ་ཤལ་མི་ཌི་ཡ་ནང་ཌིས་པིན་པར་ཀོང་རེ་སི་ཨོ་པོ་ཟི་ཤན་ལི་ཌར་ཚང་མས་མ་ལ་ལེ་ཏེ་ཀ་བི་ཌི་ཡོ་ཞིག་མཛད། ཨིན་ན་ཟུག་ང་ཏང་མི་གུན་ཡང་ཏེ་ཀ་མ་ཧྲན་ཏེ་དག་ས་ཐུགས་ཁྲོ་ནང་ཁོང་ཁྲོ་མངོན་བཅུག་དུག། ཡུ་ཅི་ཡ་ཅོས་སོང་ནོག། ཨི་རྒྱབ་པ་ཨེ་ཇེན་ཌ་ཅི་ནོག། ཡུ་ཅི་ཕི་ཡ་ཅོ་བཅུག་སོང་ནོག། ཡུ་ཅོ་གོས་པ་ཅི་སོང་། ཨི་རྒྱབ་པ་རྒྱུ་མཚན་པོ་ཅི་ནོག། ཏེ་ཚང་མ་སྐོར་ལ་མ་ཐེ་ཚོམ་མང་པོ་ཅིག་ཨིན་ན་ང་ཏང་བིང་ཏེ་དུག། སོང་པ་སང་ཡུ་མ་ནེ་བིལ་ཀུལ་མཛད་མ་གོས། ངས་ཞུ་བ་ཕུལ་ཨིན། ཏེ་དེ་རིང་ང་ཡ་ཀོན་སི་ལར་ང་ཏང་མི་ཐུན་བེལ་ཏེ་ཀོན་སི་ལར་11 ང་ཏང་ཏེ་ཀ་སའིན་མཛད་དེ་ཏེ་ང་ཡ་ཚང་མ་ཏེ་ནེ་ང་ཏང་སེཀ་རེ་ཊ་རི་ར་བིན་དར་སྐུ་མདུན་ལ་ང་ཡ་ཞུ་གུ་ཕུལ་ཏེ་ཡོད། ཀ་བོ་ང་རེ་བ་རག་ཏེ་ནེ་ང་ཏང་ཨོ་ནོ་རེ་བལ་LG སྐུ་མདུན་ནི་ཊེ་བལ་ཀ་ལེབ་བ་འགྲོ། ཏེ་ཀ་སྤེ་ར་ཞིག་འགྲུལ་ལ་འགྲོ། ཏེ་ཀ་ང་ཏང་ནང་བ་མཛད་ད་འགྲོ། ཏེ་ནེ་ང་ཡ་CC སྐུ་མདུན་ཏེ་ཀ་བཞུགས་ཏེ་མི་ཁོང་ང་ཡ་ཞུ་གུ་ཕུལ་ཏེ་ཡོད་ཅུ། སོང་པ་སང་ང་ཡ་ཏེའོ་ཨི་ཀ་མི་མང་ཚགས་པར་པ་གི་ཏེའོ་ཞུ་བ་ཕུལ་ཨིན། ཨེཌ་མི་ནིས་ཊ੍ރེ་ཤན་ལ་ལེ་ཀོན་སིལ་ལ་ཏེ་ནེ་ཨོ་ནོ་རེ་བལ་LG ཨེཌ་མི་ནིས་ཊ੍ރེ་ཤན་ལ་ཞུ། ཨི་ཀ་གོ་མ་ནེ་ང་ཏང་ཨི་ཀ་རི་བིའུ་ཆ་གོས་ཨིན། ཏེ་ནེ་ཨི་མིང་པོ་ངན་ལ་ཀ་ཟུག་འགྲུལ་ལ་ཏེ་ན་ཟུག་ག་འགྲུལ་གོས་ཨིན་ཟེར་ཏེ་ང་ཡ་རྩོད་པ་ཙུག་ག་ཏེ་ང་ཡ་ཌི་མཱནཌ་ཅོ་ཏེ་ངས་ཞུ་བ་ཕུལ་ཨིན། མ་ལ་ལེ་ཡ་ཏེ་ནེ་ཀ་ཡ་ང་ཏང་ཅི་ང་ཏང་ནན་གོས་ཤེས་རག། ངེ་རང་ཀ་ཚིག་གཉིས་ཞུ་ཅེས། ཀ་ས་ཚང་མ་ལ་ཇུ་ལེ། ཏེ་ནེ་ཨིན་ན་ཟུག་གི་ང་ཏང་ཚང་མ་ད་ཨ་ཅོ་རྣམ་རྒྱལ་ཡང་མོལ་ས་ཅོ་རིག་འཛིན་ལ་ཡང་མོལ་ཨིན་ན་ཟུག་གི་ང་ཏང་ཚང་མ་ཏེ་ནེ་ཟེར་ལེན་པོ་ཅི་བིང་སེ་དུག་ཏེའོ་ཧ་གོ་སྟེ་ཡོད་དེ་ནོག། ཨིན་ན་སྤེ་ར་གཉིས་ཏེའོ་རྩ་གོས་ཤེས་རག་ལེ། ཅིག་ཅིག་ད་གོ་ཝར་མེནཊ་ནི་ཨོར་ཌར་ཅིག་ལེབ་ཟེར་ཏེ་ན་ང་ཏང་མུན་ལ་ཏེ་ཚང་མ་ལག་ལེན་ན་ཁྱོངས་བཏང་ན་འགྲིག་སྟེ་ཨིན་ནོག་ག། གོ་ཝར་མེནཊ་ནི་ཨོར་ཌར་རི་ཐོ་རེ་ཞིག་ཡང་ཅིག་མ་ནེ་ང་ཏང་གནོད་ཆ་ཅེས་ཅིག་ཟེར་ན་ཏིག་སོང་སྟེ་དུག་ཅེ་ན་ཞུས་ཏེ་ངས་ང་ཏང་པར་ཊི་གུན་མན་པ་ཀའུན་སི་ལར་གུན་མན་པ་ང་ཏི་སྒེར་རི་ཚོགས་པ་ཚང་མ་ཞུ་བ་ཕུལ་ཨིན། ང་ཏི་ནང་ཚོགས་ང་ཏི་ཡང་ཏེ་ནེ་ཨན་ཇུ་མན་མོ་ཨིན་ཨུལ་ཨིས་ལམ་ཨན་ཇུ་མན་ཨི་མ་མི་ཡ་མོ་ར་ཝིན་ཅརཆ་ཚང་མ་ཞུ་བ་ཕུལ་ཨིན། ངེ་ཞ་ཚང་མ་ལོགས་ཏེ་མོལ་གོས་ཤེས་ནོག། ཏེ་ནེ་སུ་སང་ཁག་ཅན་དགོན་པ་ཚོགས་འདུ་སི་མོལ་གོས་ཤ་དུག། ཅི་ཟེར་ན་དགོན་པ་ཚོགས་འདུ་ཇ་ག་མང་པོ་དགོན་པའི་མ་ནེ་མདུན་ཁོ་རང་ང་ཏེ་ནེ་མན་དིར་ཟེར་རེ་བཏང་སེ་དུག་པ་ལེ། ཧོས་པི་ཊལ་པོ་ཏེ་ཀ་ཡོད་པ་སང་སྐྱོད་པ་སང་ཏེ་ཚང་མ་མོལ་གོས་ཤ་དུག། ཏེའོ་ཞུ་བ་དང་པོ་ཕུལ་ཨིན་ལེ། ཡང་ཞུ་བ་གཉིས་པ་ང་ཞེ་ཁྲོ་པ་ཀའུན་སི་ལར་གུན་ལ་ཕུལ་ཨིན་ལེ། ཏེ་ནེ་དང་མང་པོས་ཏེའོ་ཟེར་དུག། ཁྱེ་ཞེ་བྱང་ཐང་ཅི་ཟེར་ཏེན་ཡང་ཡུལ་སང་དུག། ཁྱེ་ཞ་རང་ཡུལ་གུན་ནང་དུག་ཟེར། ང་ཞེ་ཊུར་པོ་བྱང་ཐང་ནེ་ཤུ་རུ་ཆ་ས་ནེ་ཏེ་ཀ་མི་ནེ་ང་ཏང་མཐོང་མ་མཐོང་ནོག་ཧ་ལེ། ཚན་ནི་ཚན་ཅོས་ཏེ་ནོག་ཏེ་ཚང་མས། ངེ་ཞ་ཚང་མས་མོལ་ལང་ཡ་ངེ་ཞ་མཐོང་ང་མཐོང་སྤིན་ན་ངེ་ཞ་ཏིག་སོང་སེ་ཅི་བཞུགས་སྤིན། ང་ཡ་ནི་མཐོང་སེ་མི་ནི་ཀུ་ཅོ་མ་བཏང་སྤིན་ལེ། མཐོང་སེ་ཏིག་སོང་སེ་དེ་རིང་ཚུགས་པ་མ་དུག་སྤིན། གཅིག་ལེ། གཉིས་པ་བྱང་ཐང་ནེ་ཊུར་ཤུ་རུ་ཆ་ས་ནེ་ང་ཞེ་ཀུ་ཅོ་བཏང་སྐྱ། ད་ཏེ་ན་ཙོགས་ལ་ཡུལ་ཚང་མའི་ནང་བཏང་ཡོད་དེ་ནོག། ང་ཏི་ཏེའོ་མོལ་གོས་ཤེས་ནོག། ཏེ་ཡུལ་ཚང་མའི་ཀའུན་སི་ལར་ཚང་མ་དག་ས་བྱང་ཐང་ཕྱོགས་ན་ཀ་དཀོན་མཆོག་བསྟན་འཛིན་ལེ་ང་ཡི་ན་མཉམ་པོ་ཐུས་ཏེ་ང་ཞ་མི་མཐུན་པའི་སྡེ་ཀོང་རེ་སི་རུ་གུ་ནང་ཁོང་ཨིན་ཌི་པེན་ཌེནཊ་ཅིག་ཅིག་མི་མགོ་10་བྲིས་ཏེ་བཏང་སོད་LG ནང་CEC སྐུ་མདུན་ལ་ལེ། སྐྱོད་པ་སང་བ་ཀི་ཀའུན་སི་ལར་ཚང་མ་ཁྲིག་རག། ཏེ་ནེ་ང་ཞེ་ཡོ་མན་དིར་ཅོ་ན་འགྲིག་མོལ་ཏེ་ན་ཡ་མ་མོལ་ལ་ཨིན་མ་མོལ་ལ་ཨིན་ན་ཏེའོ་མངོན་བཅུག། ངེ་ཞ་ཡང་པྲེ་ཤར་སལ་ཞུས་ཏེ་ལེ། མང་པོས་ཟེར་དུག་ཁྱེ་ཞེ་ཧྲིད་སྟེ་ཟེར་ནོག་ཟེར་དུག། ཚང་མས་ཚང་མ་མ་ད་ཧྲིད་པོ་སྔན་ལ་ཁོང་རྩེ་ཚར་ཏེ་ནོག་གཅིག་ལེ། གཉིས་པ་ཨི་ལེག་ཤན་ནི་ཉི་མོ་ཨ་ཅོ་རུག་ཧྲིད་སྟེ་ཟེར་ནོག་ཟེར་ན་གཅིག་པ་ད་ཁོང་ཨོར་ཌར་བོ་ཨི་ལེག་ཤན་ནི་ཉི་མོ་ཨ་ཕིངས། གཉིས་པ་ཡུ་ཧྲིད་ནང་ཐ་ལེ་སྤེ་ར་ནོག་ད་ལེ། ཀོང་རེས་BJP ཐ་མ་བོར་ལེ། ཡུ་ང་ཏི་ཤེས་རིག་སི་སྤེ་ར་བིང་ཚར་རེ་ནོག་ལེ། སྐྱོད་པ་སང་ཁོང་ཨོར་ཌར་བོ་དེ་རིང་ཕིངས། ལག་ལེན་བོ་དེ་རིང་ཁྱོངས་པ་དེ་རིང་མི་ཟེར་ཁ་མེད་ཆ་རུག་ང་ཞ་ལེ། སྐྱོད་པ་སང་ཏེ་ན་ང་ཀོང་རེས་BJP མོལ་ཨིན་མ་བཞུགས་ས་ཀའུན་སི་ལར་ཚང་མས་མོལ་གོས་ཤེས་དུག། ཚང་མ་ཞུ་བ་ཕུལ་ཨིན། མན་ན་འགྲིག་རག་ཟེར་མཁན་ཙོགས་མི་ངུན་ལ་མངོན་དགོས་ཤེས་ནོག། ཉམ་པོ་ཉམ་པོ་ཡང་སྤེ་ར་ཅིག་ཅིག་ཨི་ཚང་མ་ཅི་ཕི་སོང་སྟེ་ནོག་ཟེར་མཁན་པའི་ཀ་མ་ཁག་ཅན་བར་བར་ངེ་ཞ་ཞུན་འདུག་སྟེ་ནོག། ད་རུང་ཞུ་དགོས་ཤེས་ཁག་ཅན་འདུག། ཨིན་ན་ཟུག་གི་སི་ཊེཊ་གོ་ཝར་མེནཊ་ཅིག་ག་སྤེར་ན་དང་གོ་ཝར་མེནཊ་སི་ཊེ་ཨོར་ཌར་ཕིངས་ཀྱག་གི་ཨ་ཡོ་དྷྱ་མན་དིར་ཟེར་མཁན་པོ་ཨ་ཀ་གོ་ཟུག་རྟེན་འབྲེལ་ཆ་ཟ་ནེ་སི་ཊེཊ་ཚང་མའི་ནང་ཊི་ཝི་ཀ་སྟོན་ཟེར་ཅིག་ལེ། ལེ་ཀིན་ཏ་མིལ་ནཱ་ཌུ་སི་ཊེཊ་ཟེར་ཀྱག་ང་ཞ་སྟན་ན་མེད། ཅི་ཟེར་ན་ཁོང་ཡ་རུ་ཁོང་རི་ཅིཕ་མི་ནིས་ཊར་ཡོད་དེ་ནོག། ཁོང་རང་ལེ་ཇིས་ལེ་ཊིབ་ཨེ་སེམ་བི་ལི་ཡོད་དེ་ནོག། ཁོང་རང་ཁྲིམས་ཅོ་ཉན་ཅེས་སི་ཁོང་ལ་དབང་ཆ་ཡོད་དེ་ནོག་ལེ། དེ་རིང་ཡུ་ཅི་ཡ་སོང་སེ་ནོག་ཟེར་ན་ང་ཏི་ལ་དེ་དབང་ཆ་མེད་ཅེས་པེ་བཞག་སེ་སོང་སྟེ་ནོག། དང་མི་མང་པོས་ཏེའང་ཟེར་འདུག། སྨན་བླ་རང་ཟེར་འདུག་ཀིང་ཨོ་ཕི་སར་ཚང་མ་ལ་དྭགས་པ་ཅིག་ཅིག་ཡོད་ད་ཟེར་ཏེ་ཟེར་འདུག་ཟེར་འདུག། དེ་ཏན་ཏན་ནི་ནོག་ལེ། ཨོ་ཕི་སར་ཀུན་ལ་དྭགས་པ་མེད་པ་ནོག། ལེ་ཀིན་ཐོ་རེ་ཨོ་ཕི་སར་ཚང་མ་ལ་དྭགས་པ་ཡོང་སེ་ཡང་འགྲིག་ཅེས་ནོག་ཟེར་ན་འགྲིག་ཅེས་མ་ནོག་ལེ། དེ་ཨོ་ཕི་སར་ཚང་མ་ལ་དྭགས་པ་སླེབས་ནང་སླེབས་ཅེས་སི་དག་ས་ཅང་ང་ཡ་རེ་བའི་མཐོང་མི་རུག། སླེབས་ནང་ཁོང་ཡང་དེ་ན་ཨེལ་ཇི་སྤེ་ར་ཉན་དགོས། ཁོང་ཡང་མི་ནིས་ཊྲི་ཨོཕ་ཧོམ་སི་སྤེ་ར་ཉན་དགོས། སོང་པ་སང་དེ་ཚང་མས་ང་ཏང་དེ་རིང་གལ་ཏེ་སྐད་ཐབས་ཤིག་སེལ་ཐབས་སེལ་ཅེས་སི་ཕི་ཡ་ཅི་འདུག་བསམ་ན་དེ་ནོག་ལེ། ང་ཏང་རང་ལག་ག་ང་ཏི་རི་དབང་ཆ་ཐོབ་སེ་ང་ཏི་རི་ཐག་ཆད་ང་ཏང་བཏང་ཉན་ཅེས། གཞུང་གོ་ཝར་མེནཊ་ན་ཅི་ཨོར་ཌར་ཕིང་ནང་དེ་ཚང་མ་ང་ཏང་ལ་གུ་ཅོ་ཉན་ནི་ན་མི་ཉན་ན་ཟེར་གྲོས་གླེང་སོང་སེ་ཅོ་ཉན་ཅེས་སི་ང་ཏི་ལག་ག་དེ་རིང་ཨི་ཀ་དབང་ཆ་ཐོབ་དགོས་སེ་ནོག། དེ་ན་ང་ཞེ་དོར་ས་ཡིན་ལེ། ད་ཨི་པྲེས་ཀོན་ཕ་རེནས་དང་སེ་ང་ཞེ་ཚར་ཅེས་མ་ནོག། ང་ཞེ་ཨི་ཙོགས་སི་དོར་ས་ཕིང་འདུག་ཅེ་ནོག། ནམ་ན་མི་ཟུག་ཆ་ནང་དང་བི་ཇེ་པིས་དེ་གར་བཙགས་སེ་ད་རུང་ང་ཞེ་ཀོང་རེས་པར་ཊི་ཕྱོགས་ན་ཞུ་ན་བི་ཇེ་པིས་དེ་གར་བཙགས་སེ་ཁོང་རི་པར་ཊི་པེ་ཇི་ཀ་ལ་དྭགས་བི་ཇེ་པི་ཀ་ཁོང་དེ་ནས་ཨ་ཡོ་དྷྱ་ཡ་སྐྱོད་ཟེར་མཁན་ཅིག་རམ་ལ་རམ་མ་བསྟོད་པ་ཕུལ་མཁན་རེ་རམ་མ་ཕྱག་འཚལ་ལོ་ཟེར་མཁན་རེ་ལུས་ཕུད་དེ་འདུག་ལེ། ཅ་ལོ་དེ་ལུ་གོ་མ་ད་དེ་ལུ་རྩོམ་མཁན་བཏང་མཁན་ཀུན་ལ་ག་ཟུག་བཏང་ཉན་ཧེ་བསམ་མཁན་ཅིག་ཡོང་། དེ་ན་ང་བསམ་ཅ་ལོ་ཁོང་ཨར་ཊིསྚ་ཞིག་ཡིན་ནོག། ཁོང་ལུང་མཁན་པོ་ཡིན་ནོག། ཁོང་ཅིག་ཅིག་ཡོང་སེ་ཨི་ཀ་ལུ་ཅོས་མོལ་ན་ཅོ་གོས་མེད་ནོག་ལེ། ཁོང་ཅོ་གོས་ཅང་མི་ནག། ཨིན་ནའང་དེའོ་ཅོ་བཅུག་མཁན་པོ་ང་ཏི་ལ་དྭགས་སི་ན་ཅོས་ཟེར་རེ་པར་ཊིས་ཨོར་ཌར་བཏང་ཅེས་པོ་ཁོ་རང་སྐྱོ་མེད་སྤེ་ར་འདུག། ང་ཏང་ཚང་མའི་ཕི་མ་བསོད་བདེ་མེད་དེ་སྤེ་ར་འདུག། ངས་ཨིན་ན་ཟུག་ང་ཞ་གཞོན་ནུ་ཡུ་སྐྱོང་ཡིན་ཟེར་ཏེ་ནོག། གཞོན་ནུ་ཀུན་ན་ཡང་པོ་དེ་ནས་ཐུས་ཏེ་ང་ཞ་ཚང་མའི་ལས་འགུལ་ཧྲུལ་ཅེས་པོ་ནང་ཉམ་པོ་ཉམ་པོ་གཞོན་ནུ་ཀུན་ནི་ཁག་ཁུར་ཏེ་ངས་ཕྱི་མི་ཀུན་ལ་ཞུ་བ་ཕུལ་ལེད། ང་ཞ་ཚང་མ་ཏིག་སོང་སེ་བཞུགས་ས་མ་ཟད་ཅིག་ལེ། ང་ཞའི་མི་ཚེ་བོ་དེ་ནས་ང་ཞ་སྲུང་སྐྱོབ་ཅན་ནི་ལ་དྭགས་ཤིག་ན་སྐྱིད་པོ་དགའ་མོ་ན་ཡང་པོ་ང་ཏི་རི་ཤེས་རིག་སི་ནང་བཞིན་ཕུད་དེ་ནོག། ད་ང་ཞ་གཞོན་ནུ་ཀུན་ནི་ལག་ག་ཅང་སྲུང་སྐྱོབ་མེད་མཁན་ནི་ལ་དྭགས་ཤིག་ང་ཞ་ལ་ལྟ་སྟེ་མ་སྐྱོད་ཅིག། ང་ཞ་ཚང་མས་ཀུ་ཅོ་སལ་ཅིག། ཀ་བསོད་ནམས་དབང་ཕྱུག་ལེ། ཀ་ཐུབ་བསྟན་ཚེ་དབྱངས་ལེ། ལག་རུ་ཀ་ཚེ་རིང་ལེ། ཀ་རིག་འཛིན་ཇོ་ར་ལེ། ཨེ་པེགས་ཀེ་ཌི་ཨེ་ཚང་མ་ང་ཞ་རོགས་སལ་ཅིག། ཚང་མ་ལ་དག་ས་ང་ཞ་མ་མོལ་ན་ང་ཞ་རང་ཕྲུ་གུ་ནི་ལག་ག་ང་ཞ་གཞོན་ནུ་ནི་ལག་ག་ཅང་མེད་མཁན་ནི་ལ་དྭགས་ཤིག་བོར་ཏེ་ཆ་ན་ནི་དེ་ནས་ང་ཞ་ང་ཞ་འཇོན་དུ་འདུག་ཅེས་ཤིག་མི་དེ་ཤ་ཅེ་མི་རུག། སྐྱོད་པ་སང་དེ་ན་ནི་ཞུ་ཅེས་མི་རག་ནོ། ངའི་ཁྲོ་པ་ཡུ་ཐི་ཝའིས་པྲེ་སི་ཌེནཊ་ནང་ཨ་པར་ལེ་ཀའུན་སི་ལར་ཚེ་དཔག་ལེ་ཅི་གཏོང་ངོ་ཅེ། ངས་མཇུག་པའི་ཀ་ལ་དྭགས་སི་མི་མང་ཚང་རྒྱ་ཚང་མ་ལ་ཨིན་ཌི་ཡན་ཀོན་སི་ཊི་ཊུ་ཤན་ནི་པི་རི་ཨེམ་བལ་བའི་སྐོར་ལ་ཨི་ཐུགས་སྐུལ། We the people of India, having solemnly resolved to constitute India into sovereign, socialist, secular, democratic republic and to secure all its citizens. ང་ཏང་རྒྱ་གར་རི་པི་རི་ཨེམ་བལ་བའི་ནང་བྲིས་སུ་ཀྱང་དེ་ན་ཚིག་གཅིག་ཨི་ཀ་རེ་ལེ་ཝེནཊ་པོ་ནོག། སེ་ཀུ་ལར། དག་ས་ཨི་མིང་འབྲི་ཅེས་པའི་ནང་སེ་ཀུ་ལར་ཅི་མ་ནོག་ཟེར་ན་ག་ཏོ་ཧིན་དི་ཟེར་ཅེས་པ་ང་ཏང་ཤེ་ཌིའུལ་ལེང་གུ་ཨེཇ་ཅིག་ནོག་ལེ། ཁོ་ན་ཅང་ང་ཟུག་མེད་ཀྱག་ཧིན་དི་ན་འབྲི་ན་ག་ཏོ། ཧིན་དི་ན་ཧོས་པི་ཊལ་ལ་ཡ་ཧས་པ་ཏལ་ཟེར་ནོག་ཡ་ཅི་ཀི་ཙ་ལེ་ཟེར་ནོག། དེ་ཙོགས་ཤིག་འབྲི་ན་འགྲིག་ཏོ་ནོག། མ་གར་མན་དིར་འབྲི་ཅེས་པོ་ངས་བསམ་པའི་ན་ཨིན་ཌི་ཡན་ཀོན་སི་ཊི་ཊུ་ཤན་ནི་ང་ཏང་སེ་ཀུ་ལ་རི་ཛམ་ཟེར་མཁན་ཁོ་རང་པའི་ཀ་ཨ་ཊེག་ཞིག་ཙོགས་ཤིག་ཚོར་ར། ང་ཏང་ཚང་མ་མི་གྲངས་ཀ་ཉུང་ཡོད་མཁན་བེ་ཇས་ཏེ་དག་ས་ང་ཏང་མེ་ཇོ་རི་ཊི་གོ་ཝར་མེནཊ་པེ་ཀ་ཟུག་གི་རང་ངི་ཨའི་ཌི་ཡོ་ལོ་ཇི་ཆོས་ལུགས་སི་ཨའི་ཌི་ཡོ་ལོ་ཇི་ཡོད་མཁན་པོ་ཀ་ཟུག་གི་ཛ་བར་དསྟི་ཏི་ང་ཏང་མི་གྲངས་ཀ་མའི་ནོ་རི་ཊི་གུན་ནི་ཀ་ཨེན་ཕོར་སི་ཅོ་ན་ང་ཏང་ནེ་ཤ་ནལ་ལེ་ཝེལ་ལི་ཀ་ང་ཏང་ཚང་མ་རག་ཏང་ནིའུ་སི་ན་མཐོང་ནི་ནོག་ལེ། སུ་ཞིག་དག་ས་ཡོང་ནང་ག་ཏོ་རའི་གུར་ཏོ་མ་ནེ་ཡོང་མ་ནོག། དོང་ངོ་ཞ་དམག་ཁྱེར་ཡིན་དོང་ངོ་ཞ་དམག་ཁྱེར་ཏེ་ཇ་ག་ཞིག་གབ་ཟ་ཅོ་ཙམ་ན་ག་ཏོ་རའི་གུར་ཏོ་དག་ས་དེ་དུས་པོ་བུད་དེ་མེད་ཀྱག། དག་ས་ཡོང་ན་ག་ཏོ་ང་ཏང་གོ་མ་ད་གིཕ་ཁུར་ཏེ་ཐད་བཅུག་སྟེ་ལུས་ཏེ་ཀུ་ལེ་ཀུ་ལེ་ང་ཏང་ཨི་ཙོགས་ལ་ཨ་དད་ཆ་བཅུག། ང་ཏང་དག་ས་ཅིག་ཅིག་ག་ཟུ་མེ་ཡོང་ན་ག་ཏོ་ལེ་ད་ང་ཏང་